नमस्कार सांगमाने आज हूँ पंचुक पूर्णमी डा बस पोखरी को गाधवाक जा साजसज्जा कर सारे काना जी बम फुटे सी बाहर सारे ये देखते सांगमाने सब सज कर सारे चलतु एबे आमे पोखरी को जीवा गाधोई बईत बसाइबा देखते सांग माने केते ना पूजा करी घर को गलुनि आमे एबे गाधो पूजा करिबा एबे बईत सजाइबा ब्लैक को कर डा देख Oh,
तिलो का कर लो देई छ Aro macis tan cina. काकी धर्म को दूच खोटा कर देखे नहीं ना कोटी कोटी का मैं लेता हूँ था आ कैमरा का बंदी कर रहा हूँ तो गांड दस की दियो सबने सबका है चिकन Dos, obo.
पानी छोड़ो पानी बोई तो भाषा सॉरी ला बालू का पूजा करीबा तुलसी रे पानी दे दवा
मोठुटीये बेणस जाय छ तार मोठ तर बंद कर दे से बोली हां मु फेणी आंथिनी दे मिली कार देखा पाई मजु साई बहु मन मदद की पानी दे ସେଟା ଉଦା ହେଇଛି ନା ଉଦା ହେଇଛି ଖାଇର ପଡିଗଲା ପାଣି ଆ ଦିଦି ଯାଇଛନ୍ତି ଏମିତି ବତୀଟା ଉଦା ହେଇଛି ତ ବର ଗଛ ମୂଳରେ କୃଷ୍ଣ ହରି ହରି ରାମ ହରି ରାମ
ଏବେ ସ୍ୱସ୍ଥ ଗଛ ମୂଳରେ ପରିକ୍ରମା ହେଉଛି ହରେ କୃଷ୍ଣ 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 ହରେ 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 ରାମ ହରେ ରାମ ହରେ ରାମ ମନ୍ଦିର ଯିବୁ ଦର୍ଶନ କରିବା ପାଇଁ ପରିକ୍ରମା କରିବା ପାଇଁ ଏବେ ମନ୍ଦିରକୁ ସମସ୍ତେ ଯାଉଛେ ଏବେ ମନ୍ଦିର ପହଞ୍ଚିଗଲୁ ଏବେ ପରିକ୍ରମା କରିବା ଗାଁ ମହାଦେବ ମନ୍ଦିର ଦେଖନ୍ତୁ ସାଙ୍ଗମାନେ ରଙ୍ଗୋଲି ତିଆରି ସରିଗଲା ତୁଳସୀ ଚଉରାରେ ରଙ୍ଗୋଲି ତିଆରି ସରିଗଲା କଟିମା ଆମେ ଏବେ ମନ୍ଦିର ଯାଉଛେ ମନ୍ଦିରରୁ ପୂଜା ସାରିକି ଆସିବା ମନ୍ଦିରରେ ତୁଳସୀ ପାଖରେ ପୂଜା ହବ ହୋମ ହବ ଘିଅ ପୋଡ଼ା ହବ ଆମେ ମନ୍ଦିରରୁ ଘରକୁ ଫେରି ଆସିଲୁଣି ପୂଜା ସାରି ସନ୍ଧ୍ୟାବେଳକୁ ପୁଣି ଯିବା ହର୍ନୁଟ ହେବ କୀର୍ତ୍ତନ ହେବ ଦୀପ ଉଠିବ ସନ୍ଧ୍ୟାବେଳକୁ ଭେଟିବା ହେଇ ଦେଖନ୍ତୁ ସାଙ୍ଗମାନେ ରଙ୍ଗୋଲି କେମିତି ହେଇଛି କମେଣ୍ଟରେ ନିଶ୍ଚିତ ଜଣାଇବେ ଆମେ ଏବେ ମନ୍ଦିର ପହଞ୍ଚି ଯାଇଛୁ ପୂଜା ହେବ ଦେଖାଉଛି ତୁମ
Amo bor didi bhuga bantu janti. Mandir aru puja sari ghara ko phari asleni. Bye, good night.